อารมณ์ไม่เหม็งแล้วครับเนี่ยทีนี้จะเราจะสับเป็นมาการอ่ะตะสิเตยดิโกไล่ไปดอชามาไปขึ้นมาเลยมะนี่อ่ะญามาดอดาบ่เราจะสับไปไปวาอยู่บ่เนาะทีนี้มาดอตะเยชาได้ได้กูทีนี้มาดอตะเยดิโกไล่ไปดอใส่ขอมาไปขึ้นมาเลยเออที่ท้ายไหนไงก็ตะสิเตยดิโกไล่ชาได้โคฮันเตอร์อภัยบ่เนาะเออที่ตะเยดิโกใส่ขอพี่ดอพี่ขอไล่ได้คําว่าบ่รู้ที่ได้สอดซาได้เนี่ยจုံด้วยอ่ะมั้ยสู่ดาดิโกจนทีนี้มาติดสับไปก็มาไปขึ้นมาเลยเออดีโลမျိုးสั่นตัดตาเนี่ยเนเน่တော့ NDA တော့ကြီးရေပေါ့เนาะဒီ view လေးကိုကြီးယူတော့ကျွန်တော်မေးစုနေလိုက်ပြီးတော့မစမ်းတက်ဖို့လဲမေတ္တာရက်ခံပါရယ်เนาะโอเคအားလုံးစင်သစ်ပြပြီဆိုရင်တော့ဒီ season လေးကိုအခုပဲစတင်ပြီးတော့ကြီးလိုက်ရအောင်เนาအားလုံးပဲမင်္ဂလာပါတဲ့အခုကျွန်တော်တို့ရောက်ရှိနေတဲ့နေရာကတော့တင်ညာရဲ့နေရာနဲ့တင်ညာရဲ့အမိကိုတော့မပြောတော့ဘူးပေါ့နော်ပြောလို့တိတ်အဆင်မပြေတဲ့ပြစ်တာကြမလို့တဲ့ကျွန်တော်တို့ဒါတော့မပေါ်ပြတော့ဘူးတဲ့အဲဒီညမှာတော့ဘောနဖြီဝိတာလို့ခေါ်ရဲပေါ့နော်ဒီဘက်ကအလောက်ရှိထားတယ်ဘောင်းမိတ်ရှင်နဲ့အကိုနေမြင်ကဘောနသူကဒီညအားလုံးကိုနော်ခြေထုံးအဆင်လာအတိုင်းတရေခွန်လေးနေတယ်ကျွန်တော်ရဲ့မိတ်ဆွေတွေကိုတက်ဆက်ပေးသွားမှာပဲဖြစ်ပါတယ်တဲ့တရေခွန်လေးတွေပေါ့နော်သူတို့အစီဆုံးအဆင်လာအတိုင်းတရေခွန်လေးတွေကိုတစင်ချင်းလောက်ပါပါဘောနော်သူတို့ပြောတာကအစင်30ကျွန်တော်လောက်ပါမယ်တဲ့ဘယ်မှာတစင်ကတော့တញ្ញံကောင်းကရှိတဲ့မြေကြီးနဲ့မျိုးလုံးကိုပုတ်မယ်နော်အဲဒုတိယအစင်ကတော့ဘောနော်အမွေးတိုင်ဖျောင်းတိုင်ထွင်းပြီးတော့အုပ်ဘုံပေါ်မှာအိပ်မယ်ဘောနော်အဲနောက်ဆုံးအစင်ကတော့အရန်အန်ဒီကြီးတယ်တဲ့အားလုံးနဲ့လိုက်မလို့ဘောနော်မြေတားရက်ခဲတယ်တဲ့အဲ့လာကတော့ဇွဲဇုဆသေတဲ့ပုံစံအတိုင်းပေါ့နော်အဲလောက်ပါပဲဖြစ်ပါတယ်တဲ့အဲ့လိုမျိုးလုပ်တဲ့အခါတွေမှာဘယ်လိုမျိုးထူးဆန်းဖွဲ့ရနေနဲ့ကြုံတွေ့ရမှာလဲဆိုတာကိုကျွန်တော်တို့ဒီညစမ်းသပ်ပါပါတော့ဒီညတရေရှာတဲ့တက်ကိုဒီညကျွန်တော်တို့တရေတွေကိုလိုက်ပြီးတော့စိတ်ခေါ်มาပဲဖြစ်ပါတယ်တဲ့မကြောက်ဘူးဆိုတာပေါ့နော်တရေတွေကိုတွားပြီးတော့စိတ်ခေါ်มาပဲဖြစ်ပါတယ်တဲ့ဒါကြောင့်မလို့အဲကျွန်တော်ရဲ့မိတ်ဆွေတွေကကျွန်တော်တို့လုပ်တဲ့ဒီနီးတိုင်းတွေပေါ့နော်ဟိုလိုက်ပြီးတော့မလုပ်ပါနဲ့တဲ့အန်ဒီရဲ့များတယ်ပေါ့နော်ဘယ်လိုပြောတာဒါသူတို့လုံးမဲ့အဲအစီအရင်တွေမှာအသုံးပြုမဲ့ပစ္စည်းတွေပေါ့နော်ကျိုးပါမယ်စစိုးချဖို့အတွက်ကျိုးပါမယ်ပန်းတွေပါမယ်အမွေးတိုင်းပြောင်းနိုင်ပေါ့နော်ဒါတော့ခုံဒီကိုကျွန်တော်တို့ကတဲ့အစင်လိုက်တိုင်းလောက်ပါပါပေါ့နော်အစင်30ကျွန်တော်တရေတွေကိုစိန်ခေါ်ပြီးတော့ရှာပေးမှာပေါ့နော်တရေရှာတာပေါ့ဒီနီးလန်းတွေကဘိုးစင်ပေါင်းစပ်အိုးတော့လည်းကတဲ့ဒီနီးတွေနဲ့ပေါ့နော်အစင်တရေတွေကိုဟိုခေါ်တဲ့နီးတွေပဲဖြစ်နေတယ်ဒီຢာတွေကိုကျွန်တော်တစင်ချင်းပေါ့နော်လှုပ်ဆောင်သွားမှာပဲဖြစ်ပါတယ်တဲ့အဲနံပါတ်1ကတော့တော့တင်ညာကောင်ကမြေကြီးကိုမျက်နှာကိုပုတ်မယ်ပြီးလို့ရှိရင်အဲအမွေးတိုင်ဖျောင်းတိုင်ထွင်းမယ်ပေါ့နော်ဖျောင်းတိုင်အမွေးတိုင်ကတော့ဒီလိုမျိုးအနက်ရောင်ပေါ့နော်ဒီလိုအနက်ရောင်တွေကရှားတယ်လို့ပဲပြောရမှာပေါ့နော်ဒီလိုမျိုးတွေကအများသောအဖြစ်လူတွေတွေ့တာတော့အမွေးတိုင်ကအဖြူရောင်ပေါ့နော်ဒါပေမဲ့ဒီမှာသုံးပါကအနက်ရောင်ဒီလိုမျိုးအနက်ရောင်တွေကတော့အောက်လန်းစီရင်တွေမှာအသုံးပြုတာများတယ်ပေါ့နော်ဒါပေမဲ့ကျွန်တော်ဒီညဒီလိုမျိုးမွေးတိုင်ကိုသုံးပြီးတော့ကျွန်တော်တရေကိုခေါ်มาပဲဖြစ်ပါတယ်တဲ့အဲဒီဟာကလည်းတရေခေါ်ဖို့အတွက်ပေါ့နော်ဒီပတ်ဝန်းကျင်မှာရှိတဲ့တစိတရေတွေကိုဖိတ်ခေါ်ဖို့အတွက်ပေါ့နော်ဒီပန်းလေးနဲ့သူတို့ grow ပြီးတော့ဖိတ်ခေါ်မယ်ပေါ့နော်အဲအဲ့လိုမျိုးပြောပြနေတာအဲနောက်ဆုံးတစ်ခုကတော့ကျိုးဒီကျိုးကတော့ကျွန်တော်ဇွဲဆိုးချအဲတည်မဲ့နေရာမှာလုံးမဲ့ကျိုးပေါ့နော်အဲဒီအမှန်ငယ်ဆိုရင်လည်းဒီကျိုးကပေါ့နော်ကျိုးအစ်စ်ပေါ့နော်ဇွဲဆိုးချတည်တဲ့သူရဲ့ကျိုးအစ်စ်ကိုရရင်ပူကောင်းတယ်တဲ့ပို့ပြီးတော့ထိရောက်တယ်ပေါ့နော်အဲဒါပေမဲ့လည်းဒီလိုမျိုးကျိုးအစ်စ်တွေကရဖို့ကခက်ခဲတယ်ပေါ့နော်တကယ်လို့ဇွဲဆိုးချတည်ွားတဲ့သူတွေကလည်းမိသားစုဝင်တွေကကျိုးတွေကိုဖျက်ဆီးပစ်တာများတဲ့ခါကျတော့ကျိုးအစ်စ်ရဖို့ကတော်တော်လေးခက်ခဲတယ်ဒါပေမဲ့လည်းကျွန်တော်တို့ပါကျွန်တော်တို့ပေါ့နော်စီစဉ်ထားတဲ့ကျိုးပဲကျွန်တော်တို့ယူလာတယ်တဲ့ဒါကတော့ခုံပေါ့နော်လေကားပေါ့လေကားအဖြစ်ဒီခုံကိုကျွန်တော်တို့အသုံးမယ်တဲ့ဇွဲဆိုးချအဲတဲ့နေရာမှာအသုံးပြုမဲ့ခုံပေါ့နော်အဲအားလုံးသူစုံနေရောတော့ပစ္စည်းတွေကတော့အသုံးပြုဖို့ကျွန်တော်တို့ကိုတင်ဆက်တာဟိုပေါ့နော်ဖြောပြပြတစ်ခုအနေနဲ့ပဲအဲကြည့်ပေးစေခြင်းလေတဲ့နော်တကယ်ဒီကူမျိုးလိုက်ပြီးလောက်တာမျိုးတွေမလုပ်တယ်ပေါ့နော်အခုခိုးပြီးလောက်တာမျိုးတွေမလုပ်နဲ့တဲ့အန်ဒီရဲ့အရင်ကြီးလို့ပေါ့နော်မယုံကြည်ဘူးဆိုရင်လည်းဖြောပြမှုတစ်ခုအနေနဲ့ကကျွန်တော်တို့တင်ဆက်တာကိုကြည့်ပေးပါတဲ့အဲဒီညမှာတော့ပေါ့နော်ဖြူဝိတာသူအားလုံးလှုပ်ဆောင်ကြပါမှာပဲဖြစ်ပါတယ်သူကစာအုပ်ဒီပိုင်းကိုလည်းဖတ်ကြည့်တာတော့တဲ့အရှိထုံးစင်နာတွေကိုလည်းသူသိရပါတော့။ဒါကြောင့်မလို့သူပဲဒီမှာအလုံးလုတ်ပြပေးပါပါတဲ့။ကျွန်တော်လည်းဒီအုပ်ကူနာမှာနော်အုပ်ကူနာကကြီးကိုမျက်နှာကိုပုတ်မယ်တဲ့။ကဲမင်းစီပြီဆိုတော့လုတ်ပါကွာတဲ့။ငွေချစ်တရားလား။သူတို့ကိုရောက်နေတာကတော့ဟိုအစုံမြုပ်တာတော့မသိပါဘူး။အုပ်ကူတွေကတော့ဒီကျွန်တော်တို့ဒီတရုပ်
ดี๋ยวเดี๋ยวจะอุกุบงสันยูรีได้ดูยาที่ยูยูอุกุได้ดูยาที่เนี่ยก็เนี่ยญาติบ่มีสงสัยเนาะจะได้ทางไปเนาะนับแต่ซีซั่นใดบ่เนาะจนก็ได้อุกุบินาบ่เนาะที่ปัดวินเจมาชื่อเนี่ยยีจูอยู่แล้วจนหน้าก็ปุ๊บเลยอุกุอุกุนามาลงแต่คาจนปูไปแล้วที่ยอมไว้ทีเนี่ยบ่เนาะนี่โดยเฉพาะที่อุกุที่อุกุบ่มาตัดไอ้แม่บ่เนาะมาอุกุยีได้ตะยุตะไหมาอุกุยีเจยีมาไอ้บ่มาตัดไอ้มาบลอเซ่ที่หน้ามีจูอยู่แล้วเนี่ยงงปุ๊บเลยบ่เนาะพี่ดีมวยไหนขึ้นพี่แล้วตะเยริโอขอไปบ่เนาะดีมวยไหนก็ได้อเนกอย่างอเนกอย่างมวยไหนยีจีอยู่ยีจีอยู่พี่แล้วหนาวยีจีอยู่อยู่ไว้อยู่ไว้เดี๋ยวลงกวนน่ะบ่เนาะเดี๋ยวลงหลุดตาตะใหญ่กว่ายีจีเนี่ยเดี๋ยวลงปดดาเราปฐมาตะเส้นบ่เนาะดูลดสองตาตะเยลาတော့ตะเยลาတော့เนี่ยขอเลยนะบ่เนาะตะเยก็ขอเลยนะตะเยลาတော့พี่มาได้แล้วตะเยลาอยู่อย่างนี้เนี่ยดาတော့ตะเยก็ตัวโมยได้เผาะได้ทีทวินพี่แล้วขอท้าพี่ๆบ่เนาะเออขณะนี้เนี่ยคาจะรู้สิงเนาะจันเนี่ยซีซั่นนี้ก็พี่วิตาตัดพี่แล้วลงมาบ่เนาะไอ้โหลမျိုးပြောเลยล่ะกูก็တော့ตะเยขอนี่เนี่ยตัวอัลลาบาตาลาบาပြောเลยจ้าล่ะบ่เนาะตัวเองไงบัวอาจารย์นี่ก็ไม่รู้ပြောနေကြတာအခုကျွန်တော်တို့တရေတွေကိုခေါ်ထားပြီးပြီเนาะခဏလေးအချိန်ဆောင်းလိုက်ဦးမယ်တဲ့ဖြူဝိတာအမွေးတိုင်းဖြောင်းလိုက်နေထွင်းပြီးတော့တရေတော့ခေါ်ထားပြီးပြီเนาะပြီးရင်တော့ဘလို့အဲဒီကောင်စိတ်လှုပ်ရှားကြရင်ကြုံတွေ့ရမယ်ဆိုတော့စောင့်ကြည့်ရမှာကဲနံပါတ်2အဲအစီအစဉ်နဲ့နံပါတ်3နှစ်စိတ်ပဲကျတော့တာပေါ့เนาะနံပါတ်2ရဲ့အစီအစဉ်နဲ့ကတော့ဒီအမွေးပန်းနဲ့ဒီအမွေးတိုင်းကိုကျွန်တော်အနားမှာရှိတဲ့เนาะတစ်စီတရားတွေကိုထပ်မံဖိတ်ခေါ်ပြီးတော့ကျွန်တော်အုပ်ဘုံပေါ်မှာအိမ်ပါဗောနော်အဲ့ဒီအမွေးတိုင်းပြောင်းနိုင်တဲ့ပန်းနဲ့သူကြော့ပြီးတော့အုပ်ဘုံနားမှာအိမ်ပါအမွေးတိုင်းထပ်ထွေးမယ်ဒီမှာအမွေးတိုင်းရဲ့ပန်းလေးရဲ့ဗောနော်ပူဇော်ပြီးတော့တရေခေါ်တာရေခေါ်ပြီးတော့ဒီအုပ်ဘုံနားမှာသူအိမ်စမ်းကြည့်မယ်ဗောနော်ဘယ်လိုမျိုးဟိုကထိတ်လန့်စရာတွေနဲ့ကြုံတွေ့ရမလဲဆိုတာตะลุเลุเดนี้อ่ะเนาะตอนๆไลฟ์ลงกว่าเนเนดิจะติ้งท่าเสียอ่ะมาๆไหนๆก็มาแล้วก็เอาเลยมามาเลยลาเลยลาลาจ้าเนี่ยตะเยอขอเลยนะเฮ้เนี่ยฉลาดอยู่สอบด้วยว่ะโอ้ my god เนี่ยซูบะตะเยอขอแล้วขอเนี่ยเจ้าเนี่ยมาอยู่ซื้อว่ะมาผิดตาเลยมาผิดตาเลยเนี่ยยังไม่ได้ยอมแล้วพี่ไอ้นี่เนี่ยฉลาดกูเลยซวยตัวเลยเนี่ย
ูดได้ไม่ได้ไม่ที่ทำขึ้นเด็กได้แล้วเราสวยว่ะแล้วว่าตีเยี่ยมกว่าไปดูกูสิ่งก่อเราชีดันนี่เออพอเราเอ็นนี่ได้ใช่ไหมชีดันนี่จ้าได้เนี่ยชีดันนู้นอยู่ของจ้าได้เนี่ยพี่เนี่ยพี่นี่ขนาดนี้เนี่ยเชียงมีมาไหมเนี่ยเราสวยสองวันได้จ้าใส่เนาะเราตัดดีจริงเราใส่หมดโดนแต่เดี๋ยวแบบอะไรไหนสั่นโอเคเดี๋ยวแบบตรงเส้นยาวอยู่บ่เนาะดินเดี๋ยวแบบตรงอ่ะเนาะสุดชาตีได้ปงใจได้บ่เนาะเริ่มมาแบบพิบายได้แบบไอ้เนี่ยเป็นรูมิวเนาะพี่ใหญ่เนี่ยจงดูยามเนี่ยสุดแล้วทุกเส้นพี่ใหญ่เนี่ยจงดูยามเนี่ยสุดแล้วทุกเส้นแต่แบบบ่เนาะสุดชาตีได้ปงใจได้เริ่มไปไอ้ดีรูมิวปงใจนี่ก็แล้วอารมณ์ไล่มันลงกูบ่เนาะตู้นี่เนี่ยตามยิ่งเนี่ยไล่ไปแล้วมันสั่นแต่แบบบ่เนาะจนเราลงกูลงดาวเลยเพียวเพียวติดเส้นมุดกูนี่เนี่ยละอาเปียตัวบาบยาเนี่ยไล่ลงที่ไล่ลงเนาะยูต้นเนี่ยบอกอารมณ์มีเพียวอันเดียยังจีเย่เนี่ยตัวผิวมาที่ไหนมาที่สปอยแค่ไหนเนี่ยติดมาจากที่จำลองมายืดยาวก็ไม่มายืดตัวฮักกากาจีนี่อะไรเพี้ยนกูแล้วตัวเตยเดียวพี่ขอแล้วเนาะเตยเดียวขอแล้วพี่ยาพี่ยาจะเป็นตะแกรงเต้นี่ดูกูรู้แกได้บีคงใช่ดอกและแผลดิและแผลดิและแผลเราตีมาหมดเนาะตัวดรีปองอะไรเราด่าบ่เนาะตั้งแต่ตีซูชาตีได้ปองอะไรเราเราบอกเราไว้แบบไหนจนเราได้ดีด้วยไอ้นี่เนี่ยมาติดทุกเส้นเราด้วยอ่ะที่อารมณ์จิตใจมันตรงที่เช่นต้องจะมาหน้าแป้งเนี่ยเช่นกันเราจะโดนที่เจ้าหุ่นของเราแบบนั้นเนาะไอ้นี่เนี่ยเราดีสุดว่ะจะต้องทำยังไงโอเคทีนี้มาเราตัวที่บอกเนาะตีเย่ชาวเวลาได้กูตีเย่ดีกูเนาะเชื่อท้องสิ่งใดคอยนี้ดีเนี่ยตีเย่ดีกูพี่คอยได้ยังไม่พิบานเลยไอ้หน้าแป้งต้องเช่นมาบอกเนาะหน้าแป้งเนี่ยเส้นมาเราตัวเล็กอยู่เนาะที่ตายไปแล้วเราก็สวยกว่าละที่นับไปตรงเราส่งเส้นมาเราที่ตัวว่าเราจู่ sorry ที่จู่สร้างตัวเนี่ยมาบอกเนาะที่สวายนี่นี่เนี่ยวายใหญ่ชิดเราจะเนาะนี่เนี่ยเราเนี่ยมาทุกทุกเส้นเราตีจะมันด้วยมีอยู่ไอ้บลูเว็บพี่ที่จู่ชาได้ปงจะได้ลบไปสูงเลยถ้าเรากันลบไปสูงเลยชาวกันเราลงมาไปบอกเนาะจะเนาะมีบอกเนาะโอเคป่ะทีนี้เจสันมูลีกันเนาะที่เราบอกไปใช่ไหมจะเนาะวิวเด็กก็ส่งได้อย่างที่ชูไปจากเนี่ยไม่สุดอย่างนั้นเลยทุกอย่างจิตสุดที่มาเนี่ยเราเยี่ยมมาเลยประชาเส้นมือมาจากตอนนี้พี่เลี้ยงดีเนี่ยเป็นอะไรอย่างชิดเราอารมณ์ไหมก็ต้องอย่างนี้ใช่ป่ะคนไหนป่ะ